ကြောင်း ဒါကို နည်းနည်း ခြုံငုံပြီးတော့ ပြောပြပေးပါဦး။ ဟုတ်ကဲ့၊ အများကြီး ခြုံငုံမှ ဖြစ်မှာပါ။ အင်မတန် ရှည်လျားပါတယ်။ တကယ်တော့ ပါလက်စတိုင်းဒေသမှာ ဂျူးလူမျိုးတွေဟာ ဟိုးလွန်ခဲ့တဲ့ နှစ်ပေါင်းများစွာ Assalamu alaikum warahmatullah. Yián ekkán fúnte hoiya, ó gorure, innocent gorure. 1 ရာစုလောက်မှာ သူတို့ဟာ ရောမအင်ပါယာက ခွဲခွာပြီး ထွက်လာရတယ်။ အဲဒီကနေ မောင်းထုတ်ခံရတယ်။ ပြီးတော့ ကမ္ဘာအနှံ့ကို ပျံ့နှံ့သွားတယ်။ အဲ့လိုနေရာကနေပြီးတော့ 1890 လောက်မှာ ပိုလန်နိုင်ငံသား ဂျူးလူမျိုး သတင်းစာဆရာ Theodor Herzl ဆိုတဲ့လူက Zionism၊ ဗမာလိုတော့ ဇီယွန်ဝါဒ ခေါ်တာပေါ့။ အဲ့ဒီဝါဒကို တီထွင်တယ်။ အစ္စရေးမှာရှိတဲ့ Mount Zion၊ ဇီယွန်တောင်ခြေကို အစ္စရေးတွေအတွက် အထွတ်အမြတ်ဖြစ်တယ်။ အဲ့ဒီအခြေခံပြီး ယဉ်ကျေးမှုတို့ ဘာသာရေးတို့ လိုက်တော့ အဲ့ဒီသဘောတရား နိုင်ငံရေးသဘောတရား တစ်ရပ် ဖြစ်လာတယ်။ နောက်ပြီးတော့ ဂျူးလူမျိုးတွေကို လက်ခံထားတဲ့ ရောက်ရှိနေတဲ့ နိုင်ငံတော်တော်များများကလည်း သူတို့ပေါ်မှာ သိပ်အမြင်မကြည်ကြဘူး။ အထူးသဖြင့် မွတ်စလင်နိုင်ငံတွေက။ ဆိုတော့ သူတို့တွေက ပါလက်စတိုင်းနယ်မြေတွေကို ဂျူးတွေက ပြန်ပြန်ပြီးတော့ အခြေချကြတယ်။ အဲ့ဒီအချိန်မှာ ပါလက်စတိုင်းဒေသခံ အာရပ်တွေကလည်းပဲ ချီသလုံးအိမ်တိုင် သွားနေကြတဲ့ သဲကန္တာရက လူတွေဖြစ်တော့ ဂျူးတွေ ဝင်လာတာကို သိပ်သတိမထားမိကြဘူး။ အဲ့လိုနဲ့ ဂျူးတွေ အမြောက်အများ ဝင်လာပြီးတော့ နောက်ပိုင်းမှာ အာရပ်လူမျိုးတွေက နိုးကြားလာတဲ့အခါမှာတော့ သူတို့ ပဋိပက္ခ စဖြစ်လာတယ်။ အဲ့ဒါနဲ့ ဆိုကြပါစို့၊ ပထမကမ္ဘာစစ် ဖြစ်ခါနီးကျတော့ အဲ့ဒီဒေသက Ottoman Empire လို့ခေါ်တဲ့ တူရကီရဲ့ လက်အောက်မှာရှိ Foila kaba sai zibá óiye, yálota, iíne de asé, Israil iíne foila ibá no, dutiya óiye de ibá no, foila kaba saigor mazé lota, de asé, Israil iínottú honó zaga nái. Yar age yó zaga statement nái, luwait ikká tikká ham tamor mazé táito de, Jermanor termanor mazé ikká tikká ham tamot táito de. Ite hoódde hé sular mazé Turkir hókumotor tola accíl de ibá giya iín. Mane Turkir hókumotor tola accíl de. Toi foila kaba saigor mazé héndilla accíl de, báca manúic hodún. Ei innocent hoçé giyé, innocent ola? Eé? Gór no sinós, bar no sinós, manúic no sinós, zon no sinós, mone zeén mone hoó héen hoós, añár talór dóil, eé, tui emottá dóri eré zodi théngor de asé cáth óiye de, moggá gottú fek hoóñrar bóli. Hóde mamu fek hoóñrar de, fek hoóñrar né, dór hóde ikkái. Goi théngor cáth óiye de, cáthor théngor fáça beci uá. Théng ekkán hóde, át no sinós, bar no sinós, ziín mone hoó kuccá hoós, sáp hoós, mas hoós, kuccá hoós, ziín mone hoó híin hoós, feçe antar no sinós, hála uttalar mog buli hoói hábai diyé gom ói giyói. Ei toré iín hábon accíl. Iín hoité hoité giyar mazé 2000 manúic mori giyói. 2000 ottú bar óiye Afganistanor mazé giya aiccé dé. Ene ki nam hoó, ói, Busal giyé dé. Tuam báiye dé yad asé, Mogoribor mazé tuitta boiyaré 2-3 házar manúic mari félaiyé. Iranor mazé, Nazganor mazé bum fúçiyóre 300-400, 1000 manúic mori giyói. Iín beggún innocent manúic mori giyói dé. Allaré hoó goiccé na zaiyóre, dor gorí. Allaré hoó goi tui enkka goillí en hoiccé na. Allar futta Allar en gozza maiya hodún iín aiyé honte aññí de kiccú no buzír. Yián fúni sai aiyá cúndor gorí, yián hoiyé yá Israilottú dec asé né. Dutiya kaba sai baade Israiloré de asé UN e ducmoni goríyoré Aroboré, Israil iín Arobor mazé golai diyé dé, UN e. Ducmoni gorí Israiloré de asé Arobor mazé golai diyé dé, Arobor mazé golai di, toi hóde toroddok, ei Falestinor mazé hóde toroddok, itaroddok. Yar agottú ki goijjé? Ingilic ókkole, Britice ki goijjé dé? Falestinore hoódde yián tui, tor zagat tui faibi, uitarare mar. Giyaré hoódde, Israilore hoódde toré táibolla zaga akkuáñr ekkán diyum. Dec no diyum, hoódde táibolla akkuáñr ekkán diyum, tui mar. Duni fartire maramari diya báiye. Engoitte engoitte dutiya kaba sai baade itarare borak gorí diyé. Ki Falestinor de Israil borak gorí diyé. Hóde yián Israil, yián Falestin. Falestin ókkole mari, hóde Israilor zobinot dua. Auzubillahi minash shaitanir rajim. Israile mari Falestinore borak gorí diyé de, híyan uddá loi félaiyé, thaime thaime mari mari ore. Ó innocent beça, tui iín no sinós né? Innocent kuwalot de. Mane Israilore híin uddá loi félaiyé, híin uddá loi baade Israil, de asé Falestin, zaite zaite fissá, zaite zaite ar zaibar zaga nái de, héndilla óiye direct. Ene? Ar zaite zaite zaibar zaga nái de, héndilla óiye. Yá fúni sai yá. အဲ့ဒါကို ဂျာမနီနဲ့ပေါင်းတယ် တူရကီက။ ဆိုတော့ အင်္ဂလိပ်က အဲ့ဒီဒေသကိုသိမ်းဖို့လိုတော့ အာရပ်တွေကို စည်းရုံးတယ်။ Ikkáne Ingilic ókkole dec, ei Falestinore tin goríbolla buli óre Arob ókkolore seirum goijjé. တစ်ချိန်တည်းမှာ အဲ့ဒီမှာနေတဲ့ ဂျူးတွေကိုလည်း စည်းရုံးတယ်။ Jure sin goijjé, ítarare yó seirum goijjé. နိုင်ငံပေးမယ်တော့ မပြောဘူး၊ ဒါပေမဲ့ national home Tui dec faibi buli hono hotá nai, tore national home táibolla ekkán, Balfour Declaration ခေါ်တဲ့ဟာ Héndilla ekkán zaga dibe. Hestan, tui ekkán hestani, e decor ekkán zaga dibe, dec no fabi. ဒီဘက်မှာ ဂျူးကိုလည်း ကတိပေးထားတယ်။ နောက် ပထမကမ္ဘာစစ်ပြီးတဲ့အခါကျတော့ သူတို့က အဲ့ Palestine ဒေသကို အင်္ဂလိပ်က တာဝန်ယူအုပ်ချုပ်တယ်။ တာဝန်ယူအုပ်ချုပ်ပြီးတော့ mandate လို့ခေါ်တာပေါ့။ အဲ့လိုအုပ်ချုပ်တဲ့အခါမှာ Foila Kaba sai bade, maramari foilar bade, Ingilic ókkole yíanore bóle óuk goijjé. အာရပ်တွေကလည်း အမျိုးသားစိတ်ဓာတ် နိုးကြားလာကြပြီ၊ Palestine အာရပ်တွေကတော့။ Zene zeéñtte Arob ókkol seton óiye, héeñtte UN e borat gorí diye. ပြီးတဲ့အခါမှာကျတော့ ကုလသမဂ္ဂက ဒီဟာကို နှစ်ခြမ်းခွဲလိုက်တယ်။ Mane, neccán kúa gorí diye. Palestine နိုင်ငံနဲ့ Ekkán Palestine dec, ekkán Israel dec. Yá Arob ókkol seton óiye de ottót. အများစုက လက်မခံဘူး။ အစ္စရေးနိုင်ငံပေးတာ မကျေနပ်ဘူးဆို ဝင်တိုက်တယ်။ Arob ókkole yíanore dase giya no goré. Ítara ikkátti mare, ítara ikkátti mare. ဂျူးတွေက ဖက်ဖက်သိမ်းယူသွားတယ်။ Ju ókkole, Israeli ókkole Falestini zaga dóri félaiye. နယ်မြေအားဖြင့် အစ္စရေးတွေက အပေါ်စီးရပြီးတော့ ပေါ်ထွန်းလာခဲ့တာ ဖြစ်ပါတယ်။ အကြမ်းဖျင်းပေါ့ဗျာ။ အရင်တုန်းကလည်း တောက်လျှောက်ပေါ့၊ ကြိုကြားကြိုကြား အပြန်အလှန်တိုက်နေတာတွေတော့ ရှိပါတယ်။ အခုအချိန်ကျတော့မှ တခါ အလုံးအရင်းနဲ့ ဒီလိုမျိုး ရုတ်တရက်ကြီး ဖြစ်လာရတဲ့ အကြောင်းရင်းခံက ဘာဖြစ်ပါမလဲ။ ခုနက ဇာတ်လမ်းပဲ နည်းနည်းဆက်ရဦးမယ် ထင်ပါတယ်။ အဲ့ဒီတော့ ဒုတိယကမ္ဘာစစ်ပြီးတော့ နှစ်နိုင်ငံဖြစ်လာပြီ။ အဲ့ဒီနှစ်နိုင်ငံဖြစ်ပြီးနောက်မှာလည်း စစ်ပွဲက မကြာခဏဖြစ်တယ်။ ဖြစ်တဲ့အခါမှာ Maramari tura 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 uwá táikke. ဒါပေမဲ့ အစ္စရေးကပဲ နိုင်တာများပြီးတော့ Palestine အတွက် ရရှိတဲ့နယ်မြေတွေကို အစ္စရေးက Dutiya Kaba saikor bade, tóile ítara marer, uitarao marer, maramari uwá táikke. နယ်မြေတွေ အစ္စရေးတွေကလည်း သိမ်းသိမ်းသွားတယ်။ ဒါပေမဲ့ နောက်ဆုံးမှာကျတော့ Egypt က နည်းနည်းပြန်နိုင်လာတဲ့အခါမှာ ရှိတယ်။ ရှိတဲ့အခါကျတော့ သူတို့ Sinai ကို သဲကန္တာရဒေသ၊ ကျွန်းဆွယ်ဒေသကို သိမ်းပြီးတော့ သူတို့ပြန်ပြီး အပေးအယူလုပ်ရင်းနဲ့ အစ္စရေးနဲ့ Egypt ကြားမှာ ငြိမ်းချမ်းရေး စပြီးတော့ရတယ်။ အဲ့ဒီအခါမှာ နည်းနည်းလေး ပြေလည်မှု ရရှိသွားတယ်။ ပြီးတော့ Jordan နဲ့လည်းပဲ အစ္စရေးနဲ့ ငြိမ်းချမ်းရေးရတယ်။ Ei, ei Musolman de adá funda mikká wa, Israel loi dase misil loi re ekka ekka mille, yián tu Urdun loi ekka ekka mille, en hoi re ítara aró lainot fori giyói, aró maijje ítarare. သိပ်ဝန်မနည်းရဘူး။ အဲ့လိုနဲ့ ဒီပြဿနာ ဖြစ်ဖြစ်နေလာတာ။ နောက်ပိုင်းမှာတော့ အမေရိကန်ကတော့ သူက ဝင်ရောက်စေ့စပ်ဖို့ ကြိုးပမ်းတယ် ဘာညာဆိုပြီးတော့ လုပ်တာတွေ ရှိပါတယ်။ ဒါပေမဲ့လည်းပဲ ပြဿနာက ဘာဖြစ်လဲဆိုတော့ Palestine ပြဿနာက အမြဲတမ်း ဘေးဖယ်ခံရသလို ဖြစ်ဖြစ်လာတယ်။ Palestine ပြဿနာကို သိပ်ပြီးတော့ အဓိကထားပြီး စဉ်းစားတဲ့ဟာက သိပ်ပြီးတော့ လက်တွေ့အားဖြင့် အကောင်အထည်မပေါ်ဘူး၊ အပြောသာဖြစ်တယ်၊ အကြမ်းဖျင်းပြောရင်တော့။ အဲဒါကြောင့် အဲဒီ Palestine တွေက သိပ်မကျေနပ်ကြဘူး။ အဲဒီတော့ Palestine မှာလည်းပဲ Hamas တွေက သဘောထား သိပ်တင်းမာတယ်။ သူတို့ရဲ့သဘောထားက ဘာလဲဆိုလို့ရှိရင် အစ္စရေးနိုင်ငံ ပေါ်ထွန်းတာကို လက်မခံဘူး၊ လုံးဝ အစ္စရေးကို ဖယ်ရှားပစ်လိုက်မယ်ဆိုတဲ့ သဘောထားရှိတယ်။ Falestini ókkole Hamas hoó de ítara Lebanone Israelor dec hoó de yián totally kobul no goré. အာရပ်တပ်ဖွဲ့တွေက Palestine က သွားရောက်တိုက်တာ အဲ့မှာ ပြဿနာဖြစ်ကြပြီးတော့ ပဋိပက္ခတွေ မကြာခဏ ဖြစ်ဖြစ်လာတယ်။ ပဋိပက္ခဖြစ်တယ်ဆိုပေမဲ့ အဲ့ဒီပဋိပက္ခတွေ များသောအားဖြင့် တစ်ဖက်သတ်နိုင်တယ်။ အကျအရှုံး အသေအပျောက်စာရင်းကို ကြည့်ရင် ဂျူးစစ်သားတွေ အစ္စရေးတွေဘက်က အသေအပျောက် ဒီလောက်သာရှိပြီးတော့ Palestine ဘက်က အသေအပျောက် အများကြီးမြင့်တယ်။ အမြဲတမ်း အဆပေါင်းများစွာ ကွာဟတယ်။ ဆိုတော့ ဒီတစ်ချိန်မှာတော့ Hamas တွေက အကြံကြီးကြံပြီးတော့ တစ်ခါတည်းအပိုင် တစ်ခါမှ မကြုံစဖူးပေါ့လေ၊ အငိုက်မိအောင်ကို ထိုးချလိုက်တာဖြစ်တယ်။ တကယ် သူတို့ကို ကမ္ဘာက အံ့အားသင့်သွားတယ်။ အစ္စရေးက ဒီလောက် ထောက်လှမ်းရေးကောင်းတဲ့တိုင်းပြည်၊ အဲဒီ Hamas တွေရဲ့ ဒေသထဲဖြစ်တဲ့ ဂါဇာကမ်းမြောင်ဒေသထဲမှာလည်းပဲ၊ ဂါဇာထဲမှာလည်းပဲ အစ္စရေးထောက်လှမ်းရေးတွေ အများကြီးရှိတယ်။ ဘယ်လိုကြောင့် သူတို့တွေ မဖော်ထုတ်နိုင်ခဲ့ဘူးလဲဆိုတာ အံ့ဩစရာပဲဆိုတော့ ဒီချိန်မှာတော့ အဲ့လိုကြောင့် ဖြစ်သွားတာပါပဲ။ ဒီကိစ္စမှာ ဒီနိုင်ငံတကာအသိုင်းအဝိုင်း၊ နောက် အနောက်အုပ်စုရဲ့ ရပ်တည်ချက်ပေါ့နော်၊ အမေရိကန်အပါအဝင်၊ အမေရိကန်ဆိုရင် Iínor mamala ya, iín ya fúniso. Cis iín solat táibo. Zattú bol asé, íte ucúk gorat táibo. Duniyai héndilla. Zattú bol asé, íte ucúk gorat táibo. Iín VOA reporter e, dase editor ore loiyóre video goríyore ainné de. Decór gán báfi só ebar. Decór gán hoiyé kiccú hotá. Dusra next tani. Assalamu alaikum wa rahmatullahi wa barakatuhu.